ຄວາມສຸກ ຄວາມສົມຫວັງ ຄວາມມັ່ງມີ ຄວາມມີອິດທິພົນ ເຮັດໃຫ້ເຮົາປຸງແຕ່ງສະແຫວງຫາ ໃນຄວາມຢາກເປັນນັ້ນ ໃນຄວາມຢາກເປັນນີ້ ນັ້ນແຫຼະ ພາຕົວເອງນັ້ນລະເກີດເອງ ບໍ່ແມ່ນຄົນອື່ນພາເດ້ ຕົວເອງເດ້ ເປັນຜູ້ພາຕົວເອງມາເກີດເອງ ນຳຕົວເອງມາເກີດ ຈຶ່ງມີການກະທຳຕ່າງໆ ແຕ່ວ່າໄປທາງບຸນ ໄປທາງບາບ ຖ້າວ່າທຳບຸນຈັ່ງຊີ້ກໍວ່າຫວັງເພື່ອໃຫ້ໄດ້ນັ້ນ ເພື່ອໃຫ້ໄດ້ເປັນນີ້ ຖ້າວ່າບາງຄັ້ງກໍມີຄວາມຄິດຜິດມັ້ງ ມີຄວາມຄິດຜິດ ເອີ້ນວ່າເຮັດໃຫ້ຕົວເອງເຮົາຮ້ອນກະວົນກະວາຍ ນັ້ນຄືຄວາມເຂົ້າໃຈຜິດ ຄິດວ່າໃນສິ່ງທີ່ພວກເຮົາທຳມາທັງເບິດນັ້ນນະ ເຮົາຄິດວ່າເຮົາເຮັດຖືກ ເຮົາກໍເລີຍວຽນວ່າຍຕາຍເກີດ ເພາະຄວາມບໍ່ຮູ້ນັ້ນເອງ ເພິ່ນເລີຍວ່າອະວິຊຊາເປັນປັດໄຈບັງເກີດສັງຂານ ຄືຄວາມຄິດນຶກປຸງແຕ່ງ ດີມັ້ງເລວມັ້ງ ສ່ວນຄຳວ່າດີມັ້ງເລວມັ້ງນະ ລ້ວນແລ້ວຖືກຄຸມຢູ່ໃນຄວາມຫຼົງນັ້ນແຫຼະ ຖືກຄຸມຢູ່ໃນຫັ້ນ ຄຳວ່າດີຂອງຊາວໂລກ ອາດຈະມີຄວາມວ່າບູຊາບວງສວງ ຂໍອ້ອນວອນເທບພະເຈົ້າ ພະເຈົ້າ ຍັກນາກຄຸດຄົນທັນ ພະອິນພະພົມ ໃຫ້ມາຊ່ອຍ ໃຫ້ຝົນຕົກຖືກຕ້ອງຕາມລະດູການ ໃຫ້ເຂົາດົນບັນດານ ໃຫ້ຕົວເອງໄດ້ສອບໄດ້ເປັນຄູ ເປັນເຈົ້າເປັນນາຍ ເປັນ ສສ ສຈ ໃຫ້ເຂົາມາດົນບັນດານ ໃຫ້ບ້ານເມືອງບໍ່ແຫ້ງແລ້ງ ໃຫ້ເຂົາມາດົນບັນດານໃຫ້ຕົວເອງໄດ້ສົມຫວັງດັ່ງໃຈ. ນີ້ຄືຄວາມຫຼົງງົມງາຍໄປເບິດນະ ທັງຫຼົງທັງບໍ່ຮູ້ ຮຽກວ່າສອງຊັ້ນ ອະວິຊຊາທັບຊ້ອນອະວິຊຊາເລີຍ ຄວາມບໍ່ຮູ້ທັບຄວາມບໍ່ຮູ້ ແຕ່ວ່າເຂົ້າໃຈວ່າຕົວເອງຮູ້ ອັນນີ້ແຫຼະທີ່ວ່າຄວາມບໍ່ຮູ້ທັບຄວາມບໍ່ຮູ້ ຊ້ອນກັນຢູ່ຫັ້ນ ຄິດວ່າຕົວເອງຮູ້ວ່າອິນພົມຍົມຍັກຊິດົນບັນດານເດ້. ເວລາເຂົາຜູ້ຮູ້ ອະລິຍະສົງອົງເຈົ້າສະແດງທຳອອກມາ ບໍ່ຈັກຫຍັງນະ ວ່າຕຳໜິຕິເຕືອນໝູ່ຜູ້ເພິ່ນຮູ້ເດ້ ບໍ່ທຳມະດາເດ້ແນວໝູ່ນີ້ ແລະຄວາມບໍ່ຮູ້ຊ້ອນຄວາມບໍ່ຮູ້ ເລີຍຫຼົງເຕັມທີ່. ພວກເຮົາຕ້ອງອອກຈາກຄວາມເຊື່ອທັງຫຼາຍເຫຼົ່ານີ້ໃຫ້ໄດ້. ທີ່ພະເຈົ້າສະເດັດອຸບັດຂຶ້ນມານີ້ ເພື່ອຊິມາແກ້ຄວາມຫຼົງ ເພື່ອຊິມາແກ້ຄວາມບໍ່ຮູ້ ເພື່ອຊິມາເປີດດວງຕາໃຫ້ທຸກຄົນເຫັນຄວາມຈິງ ບໍ່ເຫັນຄວາມຈິງວ່າສິ່ງສັກສິດໃນໂລກນີ້ບໍ່ມີ ບໍ່ມີວ່າຊິດົນບັນດານສິ່ງໃດໃຫ້ໃຜໄດ້ເລີຍ. ຖ້າພວກເຮົາຍັງມີຄວາມເຫັນຈັ່ງຊີ້ ເຮົາຊິບໍ່ໄດ້ຮັບຄວາມຈິງ ເຮົາຊິບໍ່ໄດ້ຮັບທຳມະ ເຮົາຊິບໍ່ເຫັນຄວາມຈິງຂອງຕົນເອງເລີຍ. ນັ້ນແຫຼະ ຄົນທີ່ບໍ່ຍອມຮັບຄວາມຈິງ ມັນຊິເຫັນຄວາມຈິງໄດ້ຈັ່ງໃດ? ບໍ່ຍອມຮັບຄວາມຈິງ ຮັບຄວາມຈິງວ່າຫຍັງໃດ? ຮັບຄວາມຈິງວ່າເກີດແລ້ວຕ້ອງແກ່ ຕ້ອງເຈັບ ຕ້ອງຕາຍ ນີ້ຄືຍອມຮັບຄວາມຈິງ. ຮັບຄວາມຈິງວ່າສັດທັງຫຼາຍເປັນໄປຕາມກຳ ຄືການກະທຳຂອງຕົວເອງນັ້ນແຫຼະ ບອກຜົນຂອງສຸກແລະທຸກຂອງຕົວເອງທີ່ຕົວເອງກະທຳ. ໄມ່ມີສິ່ງໃດໃນໂລກ ຫຼື ນອກໂລກ ທີ່ດົນບັນດານສຸກທຸກໃຫ້ກັບບຸກຄົນຜູ້ໃດໄດ້. ນີ້ເຮົາຕ້ອງຍອມຮັບຄວາມຈິງ ຖອນອອກຈາກຄວາມເຫັນໃນຄວາມເຊື່ອ ຖອນອອກໃຫ້ໄດ້. ທີ່ເຮົາມາຝຶກຫັດປະຕິບັດນີ້ ບໍ່ແມ່ນມາເຮັດເລ່ນໆ ເຮັດໄປຊັ້ນໆ ຊັ້ນໆ ເຮັດໄປແບບຫຼອກໆ ລວງໆ ຊາວໂລກເຂົາເດ້. ມີຈຸດໝາຍດຽວຄືລະຄວາມເຫັນທັງເບິດ ລະຄວາມເຫັນ ມີຈຸດໝາຍດຽວຄືແຄ່ພະນິບພານເທົ່ານັ້ນເດ້. ບໍ່ໄດ້ໄປສົນໃຜເລີຍ ໃນເລື່ອງເຂົາຊິເວົ້າມາແບບໃດ. ແຫຼະ ແຕ່ວ່າເຮົາຊິຕາມລອຍທຳ ຕາມລອຍແຫ່ງຄວາມຈິງ ໃຫ້ມັນເຂົ້າເຖິງຄວາມຈິງ ໃຫ້ມັນດັບອອກ ໃຫ້ມັນຢຸດຄິດໃນຄວາມຢາກໄດ້ຢາກດີມີເປັນ ໃຫ້ມັນເລີກລະໃນຄວາມເຊື່ອຄວາມເຫັນຕ່າງໆໃຫ້ໄດ້. ບໍ່ແມ່ນເລ່ນໆ ຄືບ້ານໆເຂົາເດ້. ພວກບ້ານໆຫັ້ນນະ ມັນຊິຮູ້ຈັກທີບຈັກແດນຫຍັງ ພາເຂົາບວງສວງ ຂໍຮ້ອງອ້ອນວອນຈາກເທບເທວະດາອິນພົມ ຂໍຮ້ອງອ້ອນວອນຈາກຜີ ປູ່ຕາສານເຈົ້າ ພະຍານົງພະຍານາກ ເນຍ. ພວກບ້ານໆ ພວກພິກສຸບ້ານໆ ມັນບໍ່ໄດ້ປະຕິບັດໂຕມັນເອງ ມັນບໍ່ເຫັນອີ່ຫຍັງ ມັນກໍພາຫຼົງທິດຫຼົງແດນໄປແລ້ວ. ດຽວກໍພາກໍໄປເອົາເລກເອົາຫວຍ. ພຸດທະເຈົ້າບໍ່ເຄີຍສອນແນວຈັ່ງຊັ້ນພ້ອມ. ພະວິໄນຕົວເອງກໍຍັງບໍ່ຮູ້ ໃນຕົວເອງເມື່ອບໍ່ຮູ້ແລ້ວ ກໍຊິນຳຜູ້ອື່ນອອກໄປພົ້ນອອກຈາກທຸກໄດ້ຈັ່ງໃດ? ມີແຕ່ຈົມເຂົ້າໄປໃນກອງກິເລດ ກອງຕັນຫາ ກອງອຸປາທານ ກອງໂກດ ກອງກຽດ. ຖ້າຜູ້ໃດໄປຂັດ ຖ້າຜູ້ໃດນຳຄວາມຈິງອອກໄປສະແດງໃຫ້ຟັງນີ້ ຂັດໃຈທັນທີເລີຍເດ້ ແລ້ວກໍກ່າວຕູໃສ່ຮ້າຍຕ່າງໆສາລະພັດ ສຳລັບຜູ້ທີ່ໄປຂັດໃຈເພິ່ນນັ້ນນະ. ທີ່ຈິງເຂົາບໍ່ໄດ້ຂັດໃຈ ອະລິຍະສົງອົງເຈົ້າຜູ້ຮູ້ແຈ້ງປະຕິດຈະສົມມຸດບາດ ເຫດປັດໄຈທັງຫຼາຍແຫ່ງສັດວຽນວ່າຍຕາຍເກີດ ເຂົາບໍ່ໄດ້ຂັດໃຈໃຜເດ້ ແຕ່ວ່າເຂົາເຈົ້າພູດໄປຕາມຄວາມເປັນຈິງ. ສັດຈັງເວອະມະຕະວາຈາ ຄວາມຈິງເປັນສິ່ງໄມ່ຕາຍ ເຂົາເຈົ້າກໍສະແດງຄວາມຈິງ ຫົນທາງແຫ່ງຄວາມຈິງ. ສັດທັງຫຼາຍ ປະພຶດຢ່າງນີ້ ປະຕິບັດຢ່າງນີ້ ຄິດຢ່າງນີ້ ນຳຕົນອອກຈາກທຸກໄດ້. ສັດທັງຫຼາຍ ປະພຶດຢ່າງນີ້ ມີຄວາມເຊື່ອ ມີຄວາມເຫັນຢ່າງນີ້ ປະພຶດຢ່າງນີ້ ພາໃຫ້ວຽນວ່າຍຕາຍເກີດ ເພາະອະວິຊຊາເປັນປັດໄຈບັງເກີດສັງຂານ ສັງຂານເປັນປັດໄຈບັງເກີດວິນຍານ ວິນຍານເປັນປັດໄຈເກີດນາມຮູບ. ນີ້ ເຂົານຳເອົາສິ່ງນີ້ໄປສະແດງ ເຂົາສະແດງເປັນຢູ່ບໍ່ ພວກຈັ່ງຊັ້ນ? ບໍ່ມີ. ເດືອນ 3 ເດືອນ 4 ເອົາບຸນຫຍັງເຮົາ? ບຸນບັ້ງໄຟບໍ? ໄປ ພາກັນອອກໄປແຫ່ອ້ອມບ້ານ ເອົາຄົນຫ້ອຍຄໍໃສ່ບາດ ບາດໃສ່ຄໍຄົນ ຕີຕຸງເປັງຕຸງເປັງ ກິນເຫຼົ້າເມົາຢາ ສະຊາຍຢາຢາງໄປຕາມບ້ານຕາມເມືອງ ແຕ່ວ່າກໍອ້າງເອົາຜ້າເຫຼືອງພະພຸດທະເຈົ້ານີ້ໄປຫາກິນ. ຄົນພວກນີ້ບໍ ມັນຊິພາຄົນອອກຈາກທຸກໄດ້? ມີແຕ່ຈົມ ມີແຕ່ລົ້ມລົງໄປໃນທຸກຍິ່ງກວ່າເກົ່າອີກ. ແລ້ວກໍຍົກເປັນຝັກເປັນຝ່າຍ ຂະໜາດພວກດຽວກັນແທ້ໆ ກໍຍັງອິດສາລິດສະຍາກັນ ພວກດຽວກັນແທ້ໆ ກໍຍັງບໍ່ອາດສາມາດຊິອະໄພໃຫ້ກັນໄດ້ ຄືເອົາຄວາມເຫັນສ່ວນຕົວອອກມາສະແດງເພື່ອຈະເອົາຊະນະກັນ. ຄົນພວກນີ້ບໍຊິນຳພາຜູ້ໃດອອກຈາກທຸກໄດ້? ເຮົາວ່າມັນເລວຮ້າຍຍິ່ງກວ່າສັດ ເປັນທຳມະດາບໍ? ຫຼອກລວງໂກຫົກ ກືນກິນຄວາມເຊື່ອ ກືນກິນຈິດວິນຍານຂອງຄົນ ພາຄົນຜິດແທ້ໆ ມັນບໍ່ໄດ້ຍອມຮັບເດ້. ນັ້ນແຫຼະ ມັນເຂົ້າໃຈວ່າມັນຖືກ. ຖ້າຊັບສົມບັດ ແລະ ເງິນທອງທັງຫຼາຍຊ່ອຍຄົນພົ້ນທຸກໄດ້ຈິງ ພະພຸດທະເຈົ້າກໍເອົາໃຫ້ແລ້ວ ເພາະວ່າເພິ່ນມີມາກ. ຂຸມທອງທັງສີ່ຂອງພຸດທະເຈົ້າ ຊັບສົມບັດຕ່າງໆ ເພິ່ນມີເຍອະແຍະ ແຕ່ເພິ່ນເປັນຫຍັງຄືບໍ່ເອົາໃຫ້? ນັ້ນແຫຼະ ສ່ວນພິກສຸນັກບວດທັງຫຼາຍທີ່ພາຄົນຫຼົງງົມງາຍ ບວງສວງເພື່ອໃຫ້ເກີດໂຊກລາບ ແຕ່ງແກ້ສະເດາະເຄາະເພື່ອໃຫ້ເກີດໂຊກລາບ ຂໍຮ້ອງອ້ອນວອນໝູ່ເທບໝູ່ພົມ ເພື່ອໃຫ້ເກີດຄວາມຢູ່ດີມີສຸກ ເພື່ອໃຫ້ເກີດໂຊກລາບນີ້ແໝ. ໜັກເຂົ້າໄປໄຫວ້ໝູໄຫວ້ໝາ ໄຫວ້ພະຍານາກໄປທົ່ວທີບ ໄຫວ້ງູໄຫວ້ໄປ ນົກຄຸດ ຜີສາງນາງໄມ້ ອີ່ຫຍັງ ເອົາມາເປັນສະລະນະ ເພາະວ່າຄວາມຢາກໄດ້ຢາກດີຢາກມີເປັນ ບໍ່ໄດ້ລະລຶກນຶກເຖິງຄວາມຈິງ ເກີດແລ້ວຕ້ອງແກ່ ຕ້ອງເຈັບ ຕ້ອງຕາຍ ຕັນຫາ ແລະ ອຸປາທານ ຄວາມຢາກ ແລະ ຄວາມຍຶດຂອງຕົວເອງ ພາຕົວເອງວຽນວ່າຍຕາຍເກີດ. ເຂົາຍັງບໍ່ທັນໄດ້ເຊື່ອແມ້ກະທັ່ງວ່າການວຽນວ່າຍຕາຍເກີດມັນດີ ແຕ່ວ່າເຂົາກໍບວດຢູ່ນັ້ນ ນັ້ນແຫຼະ ເພາະວ່າບໍ່ຝຶກຫັດ ບໍ່ປະຕິບັດ ເລີຍບໍ່ໄດ້ໄປເຫັນຄວາມລະອຽດ ຄວາມເລິກເຊິ່ງຂອງຄວາມຄິດເຈົ້າຂອງເອງນັ້ນແຫຼະ. ຫຼັກທຳທັງເບິດມັນລວມຢູ່ຈິດນີ້ທັງເບິດນັ້ນແຫຼະ ນັ້ນແຫຼະ. ຄວາມຈິງເປັນສິ່ງບໍ່ຕາຍ ຊິຍອມຮັບຫຼືບໍ່ຍອມຮັບຕົວເອງກໍຕ້ອງເປັນໄປຄືເກົ່າ. ບາງຄົນບໍ່ເຊື່ອ ແຕ່ວ່າຕົວະໃຫ້ໝູ່ເຊື່ອ ຈິງໆແລ້ວ ກໍເລີຍເອົາຄວາມເຊື່ອຂອງຄົນຕ່າງໆມາຫຼອກລວງ ເພື່ອໃຫ້ຄົນທຳຜິດໄປຕາມຕົວເອງ ຫຼືຫາລາບສັກກາລະໃຫ້ແກ່ຕົວເອງ. ນັ້ນແຫຼະ ຈັ່ງວ່າທີ່ພວກເຮົາມາປະຕິບັດກັນຢູ່ນີ້ ບໍ່ແມ່ນມາເຮັດເລ່ນໆ ເອົາຈິງໆ ເພື່ອໃຫ້ເຂົ້າເຖິງຄວາມຈິງ ເພື່ອໃຫ້ສະຫຼະທຸກສິ່ງທຸກຢ່າງອອກຈາກຄວາມຫຼົງຄວາມຜິດ ເພື່ອໃຫ້ເຫັນຄວາມຄິດຂອງເຈົ້າຂອງວ່າ ກູກຳລັງຫຼົງຜິດເລື່ອງໃດ ກູກຳລັງສະຫຼະໄດ້ຫຼືບໍ່ໄດ້ ນະ ຕົວເອງກຳລັງຍຶດຫຍັງ ທຸກກັບເລື່ອງໃດ ກັງວົນເລົ້າຮ້ອນກັບເລື່ອງໃດ. ກໍເລື່ອງທຸກຕ່າງໆທີ່ເຮັດໃຫ້ກັງວົນເລົ້າຮ້ອນ ກໍຄວາມຢາກໄດ້ນັ້ນແຫຼະ ຄວາມຢາກໄດ້ ບໍ່ແມ່ນຢາກໄດ້ແຕ່ຊັບສົມບັດເງິນທອງເດ້ ຢາກໄດ້ແມ້ກະທັ່ງຄວາມຊະນະໃນຄວາມເຫັນຜູ້ອື່ນພຸ້ນເດ້ ບໍ່ທຳມະດາເດ້ແນວມັນ. ນັ້ນແຫຼະ ມັນຈຶ່ງມີການຖົກຖຽງຂັດແຍ່ງ. ຈິງໆ ອະລິຍະສົງທັງຫຼາຍ ອະລິຍະສົງເດ້ ບໍ່ໄດ້ຂັດແຍ່ງກັບໃຜ ແຕ່ວ່າມັນໄປຂັດໃຈກັບພວກທີ່ກຳລັງຍຶດໝັ້ນຖືໝັ້ນ ໄປຂັດໃຈໃນຄວາມເຊື່ອຂອງເຂົານະ. ນັ້ນແຫຼະ ຖ້າເທບເທວະດາອິນພົມ ພະເຈົ້າທັງຫຼາຍດົນບັນດານ ຕາມທີ່ຂໍຮ້ອງ ຕາມທີ່ສວດມົນ ເພື່ອໃຫ້ເຂົາເຫັນໃຈດົນບັນດານໄດ້ ໂລກນີ້ບໍ່ມີໃຜທຸກຈັກຄົນເດ້ ບໍ່ມີຄົນຈົນ ແລ້ວກໍບໍ່ມີຄົນເຈັບ ຄົນປວດ ຄົນປ່ວຍ ແລ້ວກໍບໍ່ມີຄົນຕາຍພ້ອມ ຜູ້ໃດກໍຂໍແບບນັ້ນ ແລ້ວບໍ່ມີສົງຄາມພ້ອມ ໃຜກໍບໍ່ຕ້ອງການສົງຄາມ ໃຜກໍບໍ່ຕ້ອງການເຊື້ອໂລກ ບໍ່ມີໂລກ ບໍ່ມີສົງຄາມ ບໍ່ມີນ້ຳຖ້ວມ ບໍ່ມີແຜ່ນດິນໄຫວ ບໍ່ມີໄຟໄໝ້ ບໍ່ມີຟ້າຜ່າ ດີເບິດ ຖ້າມັນໄດ້ຈິງຫັ້ນນະ. ນັ້ນແຫຼະ ແຕ່ວ່າມັນບໍ່ຍອມຮັບຄວາມຈິງ ມັນກໍເລີຍພາກັນຂີ້ຕົວະ ຮູ້ຈັກບໍ່ລະ? ຕົວະເດ້ນະ ຕົວະຄົນໄປບວງສວງນັ້ນນີ້. ໂອ້ຍ ເຮົາເວົ້າປ້າງໆຢູ່ນີ້ ຖ້າມັນມີຈິງ ມັນກໍມາຂ້າເຮົາຫັ້ນຕົວະ. ແລ້ວມັນບໍ່ມີມາດຕະການໄຫນໆ ສິ່ງເຫຼົ່ານີ້ນັ້ນນະ ມັນບໍ່ດົນບັນດານຫຍັງໄດ້ດອກ. ວ່າໃຫ້ພວກເຮົາໃຫ້ຫັນເຂົ້າມາຍອມຮັບຄວາມຈິງໃນຄວາມຄິດເຫັນເຈົ້າຂອງເດີ ຍອມຮັບຄວາມຈິງ. ເຮົາຍັງມີຄວາມປາດຖະໜາ ເຮົາຍັງມີຄວາມອາຄາດແຄ້ນກັບໃຜຢູ່ບໍ່? ເຮົາຍັງມີຄວາມຢາກໄດ້ ຢາກດີ ຢາກມີ ຢາກເປັນສິ່ງໃດຢູ່ບໍ່ໃນໂລກອັນນີ້? ເຮົາເຂົ້າເຖິງຄວາມຈິງກັນຫຼືຍັງ? ຄວາມຈິງວ່າເກີດແລ້ວນີ້ ເຮົາຍອມຮັບຫຼືຍັງ? ແກ່ ຄຳວ່າແກ່ນີ້ກໍຄືເຮົາຖິ້ມຂອງເສຍອອກຈາກຮ່າງກາຍຢູ່ຕະຫຼອດໆ ນີ້ເອີ້ນວ່າແກ່. ຂີ້ມູກ ນ້ຳລາຍ ຂີ້ຖ່າຍໝູ່ນີ້ ນັ້ນແຫຼະເອີ້ນວ່າແກ່. ແລ້ວກໍຕ້ອງເຈັບ ບາດນີ້ ເຮົາຍອມຮັບຢູ່ບໍ່? ຮ່າງກາຍເປັນພາຊະນະຮອງຮັບຄວາມເຈັບປວດທຸກຊະນິດ ຍອມຮັບຫຼືຍັງ? ຍອມຮັບຕົວະ. ເຂົ້າສູ່ຄວາມຊະລາ ເນຍ ຮ່າງກາຍ ກາຍະສັງຂານງ່ອມລົງເດ້ ບັດນີ້ໄປບໍ່ໄດ້ ບັງຄັບບໍ່ໄດ້. ເຮົາຍອມຮັບຫຼືຍັງ? ບໍ່ເປັນໄປດັ່ງໃຈຕົວເອງ. ແຕ່ກ່ອນເຄີຍກິນເຂົ້າແຊບໆ ແຕ່ກ່ອນເຄີຍມີແຂ້ວເຕັມປາກ ແຕ່ກ່ອນເຄີຍຫຍ້ຳກະດູກໄກ່ກໍໄດ້ ຫຍ້ຳກະດູກອ່ອນຕ່າງໆໄດ້ ດຽວນີ້ຫຍ້ຳກະດູກຫຍັງກໍບໍ່ໄດ້. ເຮົາຍອມຮັບຫຼືຍັງ? ເຮົາປັບຕົວເອງເຂົ້າກັບມັນໄດ້ຫຼືຍັງ? ແລະ ສຸດທ້າຍແລ້ວເຮົາກໍຕ້ອງຕາຍ. ນີ້ແມ່ນຄືຄວາມຈິງເດ້. ຄວາມຈິງເປັນສິ່ງບໍ່ຕາຍເດ້ ສັດຈັງເວ ອະມະຕະວາຈາເດ້. ນີ້ຄວາມຈິງທີ່ເຮົາເຫັນຢູ່ຕະຫຼອດນັ້ນແຫຼະ. ແລະ ຄວາມຈິງພາຍໃນໃຈ ບາດນີ້ ຄວາມຈິງພາຍໃນຂອງຕົນເອງ. ເຮົາເຄີຍຄິດຜິດ ເຮົາເຄີຍພູດຜິດ ກະທຳຜິດ ແລ້ວເຮົາກໍປັບມາໃຫ້ມັນຢູ່ໃນປັດຈຸບັນ. ຄົນທີ່ບໍ່ເຄີຍທຳຜິດບໍ່ມີດອກ. ການແກ້ຕົວໃໝ່ ຫຼື ການເລີ່ມຕົ້ນໃໝ່ໄມ່ສາຍ ແມ້ອາຍຸ 100 ປີກໍບໍ່ສາຍ ເພາະທຸກຢ່າງລວມຢູ່ທີ່ຈິດ. ຖ້າຍອມຮັບຄວາມຈິງນີ້ປຶບ ກັບມາຮູ້ຢູ່ໃນປັດຈຸບັນໃຫ້ໄດ້ ກໍສາມາດຫຼຸດພົ້ນໄດ້ເໝືອນກັນ. ຕ້ອງຍອມຮັບຄວາມຈິງ. ເຮົາເຄີຍພູດຜິດ ຫຼື ກ່າວຕູໃສ່ຮ້າຍບຸກຄົນຜູ້ໃດເອົາໄວ້ ຍອມຮັບຜິດໃນຕົວເອງ ລະອອກເສຍ. ເຮົາເຄີຍໂກດກຽດບຸກຄົນຜູ້ໃດ ຖ້າເຮົາໄມ່ອະໄພເຂົາ ເທົ່າກັບວ່າເຮົານັ້ນກຳລັງຖືໄຟເອົາໄວ້ໄໝ້ຕົວເອງ. ໄຟນີ້ໄໝ້ເຈົ້າຂອງເດ້ ບໍ່ໄດ້ໄໝ້ຜູ້ອື່ນເດ້. ອະໄພຜູ້ໃດບໍ່ເປັນ ກຽດ ລັງກຽດ ໂກດ ຜູກອາຄາດເຂົ້າກະດູກດຳ ມັນກໍໄໝ້ເຈົ້າເອງນັ້ນແຫຼະ. ມັນບໍ່ໄໝ້ໃຜເດ້. ນັ້ນແຫຼະ ອະໄພທານສູງສຸດ ກໍອະໄພຜູ້ອື່ນ ກໍຄືການອະໄພໃຫ້ກັບຕົວເອງເດ້. ບໍ່ແມ່ນວ່າເຂົາຊິສຸກຫຼືທຸກເດ້ ອະໄພຫຼືບໍ່ໃຫ້ອະໄພເຂົາກໍດີ. ນັ້ນແຫຼະ ເວລາໃດກໍຊ່າງ ເຮົາໂກດກຽດຄຽດແຄ້ນເຂົາ ຫວັງທຳລາຍໃຫ້ເຂົາເສຍຊີວິດ ແລະ ຊັບສິນ ທັງເບິດນີ້ ລ້ວນແລ້ວແຕ່ເວລານັ້ນເຮົາກຳລັງທຳລາຍຕົວເອງ ເອົາໄຟໄໝ້ເຂົ້າໄປໃນໃຈຕົວເອງ ໄໝ້ເຂົ້າໄປໃນຄວາມຮູ້ສຶກຕົວເອງ ສູນສັ່ນເຊັນຂຶ້ນມາ ລັກສະນະນັ້ນແຫຼະ. ຕ້ອງຍອມຮັບຄວາມຈິງ. ເຄີຍກ່າວຕູໃສ່ຮ້າຍໃຜ ບອກໃຄໄມ່ໄດ້ ກໍແຕ່ໃຫ້ນ້ອມເຂົ້າມາຍອມຮັບທີ່ໃຈຕົວເອງ. ໂອ້ ກູເຄີຍເວົ້າຜູ້ນັ້ນຜູ້ນີ້ ກູເຄີຍຜິດ ຕໍ່ໄປນີ້ກູຈະບໍ່ເຮັດ ນະ ກໍຈັ່ງຊັ້ນຕົວະ. ນັ້ນແຫຼະ ນະຫິນະທຳມາປະລັດຖະ ບໍ່ໜີຄວາມຈິງໄປໄດ້ເລີຍ. ບຸກຄົນຜູ້ທຳຜິດ ທີ່ເຄີຍມີຈິດຫຍາບຊົ່ວເລວຊາມທັງຫຼາຍຕ່າງໆນັ້ນນະ ຄືຕ້ອງຍອມຮັບຕາມຄວາມເປັນຈິງ. ນະຫິນະທຳມານີ້ ປະລັດຖະ ຖ້າໄມ່ຍອມຮັບຄວາມຈິງ ຍ່ອມມີຄະຕິດຽວຄືເຂົ້າສູ່ນະລົກເທົ່ານັ້ນ ນັ້ນລະ. ອະພູຕະວາທີ ນິຣະຍັງ ອຸປະຕິ ບຸກຄົນຜູ້ກ່າວຕູ່ຜູ້ອື່ນໂດຍຖ້ອຍຄຳໄມ່ຈິງ ມີຄະຕິດຽວ ຍ່ອມລົງສູ່ນະລົກ ຫັ້ນແຫຼະ. ຈັ່ງວ່າ ເຢ ທຳມາ ວາປິ ຖ້າເຮົາເວົ້າໄປຕາມຄວາມເປັນຈິງ ເຮົາຍອມຮັບຄວາມຈິງຕາມຄວາມເປັນຈິງ ສຳນຶກຜິດໄດ້ແລ້ວເນີ້ຍ ເຕ ຈະ ສະມາ ພະວັນຕິ ເປັນຜູ້ພົ້ນຈາກຄວາມເຫັນຜິດ. ນັ້ນແຫຼະ ເປັນຜູ້ພົ້ນຈາກຄວາມເຫັນຜິດ ກໍຄືກັບທີ່ຈິດຕົວເອງ ກັບທີ່ຈິດຕົວເອງເບິດເດີ. ຕ້ອງຍອມຮັບວ່າສິ່ງທີ່ຜ່ານມາເຮົາມີຄວາມຜິດ ລະອອກເສຍ. ຄຳວ່າບໍ່ອະໄພໃຫ້ເຂົາ ນັ້ນແຫຼະ ຄືການເອົາໄຟນະມາໄໝ້ຕົວເອງ. ເຖິງວ່າພວກເຮົາຕ້ອງຍອມຮັບຄວາມຈິງໃນຕົວເຮົາເອງ ເຄີຍທຳຜິດ ເຄີຍທຳຖືກ ເຄີຍທຳທຸກສິ່ງທຸກຢ່າງມາລະ ໝາຍເຖິງວ່າມາລຽບລຽງຕົວເອງ ຕັ້ງແຕ່ເທົ່າທີ່ຈຳຄວາມໄດ້ ໄຫຼມາ ໄຫຼມາເລື້ອຍ ຈົນເທົ່າເຖິງປັດຈຸບັນ. ຕໍ່ໄປນີ້ຈະໄມ່ທຳ ກໍລະອອກຕົວະ. ນັ້ນແຫຼະ ຖ້າເຮົາຊິແກ້ກຳເກົ່າ ບໍ່ໄດ້ໄປແກ້ດ້ວຍການສະເດາະເຄາະ ບໍ່ໄດ້ໄປແກ້ດ້ວຍການບວງສວງ. ຢ່າຄິດເຖິງເລື່ອງເກົ່າໆ ຢ່າເອົາເລື່ອງເກົ່າຂຶ້ນມາຄິດ ມາໃຄ່ ມາຄວນ. ພະຍາຍາມຢູ່ຮູ້ໃນປັດຈຸບັນ. ລົມຫາຍໃຈນັ້ນແຫຼະປັດຈຸບັນ, ລົມຫາຍໃຈນັ້ນແຫຼະສະຕິ, ລົມຫາຍໃຈນັ້ນແຫຼະສຳປະຊັນຍະ, ຮູ້ສຶກຕົວທົ່ວພ້ອມທຸກຂະນະ. ເທວະດາມານພົມທັງຫຼາຍໄມ່ອາດສາມາດທຳອັນຕະລາຍເຮົາໄດ້ ເພາະທຸກຢ່າງມັນມາຈາກຄວາມຄິດ ຈັກວ່າລະ. ສຸກກໍເຂົ້າໃຈວ່າເຈົ້າຂອງຄິດຖືກກໍຍິ້ມແຍ້ມ, ທຸກ ເພາະວ່າບໍ່ໄດ້ດັ່ງໃຈ ກໍເກີດຈາກຄວາມຄິດທີ່ເຈົ້າຂອງຄິດຂຶ້ນມາ. ນັ້ນແຫຼະ ທີ່ໄມ່ສຸກໄມ່ທຸກກໍຄືບໍ່ຄິດ ບໍ່ນຶກ ບໍ່ຫວັງ ບໍ່ປາດຖະໜາ ແຕ່ວ່າຮູ້ຢູ່ຊື່ໆ ໃນລົມຫາຍໃຈເຮົານີ້ເອງ. ເນັ້ນຢ້ຳມາຕະຫຼອດເດ້ ກ່ຽວກັບລົມຫາຍໃຈນີ້ ມັນເປັນບັນໄດ ມັນເປັນທາງ ເຮັດໄປເຖາະ. ຜູ້ໃດຮູ້ຢູ່ກັບລົມຫາຍໃຈ ແນ່ນິ່ງໄປຕະຫຼອດ ຕະຫຼອດ ຕະຫຼອດ ນັ້ນແຫຼະ ເໜືອລົມຫາຍໃຈໄປອີກກໍມີ ວ່າງ ວ່າງຢ່າງຍິ່ງ. ຕົວນີ້ເໜືອລົມຫາຍໃຈ ປະຕິບັດເໝືອນບໍ່ປະຕິບັດ. ຖ້າຊິແຄ່ກຳນົດຮູ້ ເຫັນຮ່າງກາຍຫາຍໃຈນີ້ໄດ້ທັງນັ້ນ. ນັ້ນແຫຼະ ມັນຈະເປັນຂອງມັນເອງ ຢ່າເພິ່ງເອົາຍອດ. ແຕ່ທຸກຄົນຕອນນີ້ຈັບລົມ ຈັບອຸນາໂລມ ຈັບຄວາມຮູ້ສຶກໃນກາຍເອົາໄວ້ ເພື່ອເຮົາຊິບໍ່ໄຫຼໄປຕາມອະດີດ. ເຮົາຕ້ອງລະອະດີດ ເຮົາຕ້ອງລະສັນຍາ. ລະສັນຍາກໍຄືການໄມ່ນຳເລື່ອງເກົ່າໆເຂົ້າມາຄິດ. ເມື່ອບໍ່ຄິດເຖິງເລື່ອງເກົ່າໆ ເວທະນາພໍໃຈ ຫຼື ໄມ່ພໍໃຈເກີດຂຶ້ນມາໄດ້ ພົບດັບ ເປັນນິບພານ. ນັ້ນແຫຼະ ພໍ.